ܝܠܘܦ̈ܐ، ܗܕܝܐ ܐܬܚ ܣܗܡܐ ܬܪܝܢܐ، ܣܗܡܐ ܬܪܝܢܐ ܚܕ ܓܠܛܐ ܝܠܗ، ܝܠܗ ܕܝܠܝܬܐ ܕܓܠܐ. ܡܘܕܝ ܒܬ ܫܩܠܚ ܠܐܟܐ؟ ܝܠܗ ܐܝܬܠܢ ܪܘܚܐ، ܐܝܬܠܢ ܬܢܝܢܐ، ܝܥܢܝ ܐܡܪܚ تردد، ܐܝܬܠܢ ܝܘܪܟܐ ܕܓܠܠܐ، ܐܝܬܠܢ ܣܘܪܗܒܐ ܕܓܠܐ. ܡܘܕܝ ܝܠܗ ܡܥܢܝܐ ܕܪܘܚܐ؟ ܐܝܡܢ ܕܐܡܪܚ ܪܘܚܐ، ܪܘܚܐ، ܐܝܡܢ ܕܐܡܝܪܢ ܓܘ ܦܣܘܥܬܐ ܕܥܒܝܪܗ، ܐܝܡܢ ܕܐܣܪܢ ܚܒܠܐ ܒܓܘ ܐܝܕܐ ܕܬܪܥܐ، ܝܕܐ ܕܬܪܥܐ، ܘܐܝܡܢ ܕܫܓܝܫ ܠܢ، ܡܐ ܒܪܐ ܠܗ؟ ܒܪܐ ܠܗ ܓܠܐ ܝܢ ܡܕܘܝܬܐ، اهتزازات، ܫܥܫ ܠܗ ܠܥܠܠ ܘܬܚܬ. ܐܝܐ ܡܘܕܝ ܐܚܢܢ ܐܡܝܪܢ؟ ܡܓܠܚܢܐ ܝܠܗ. ܦܠܐܟܐ ܐܝܬܠܢ، ܐܢ ܐܣܪܘܟ ܓܒܐ ܕܚܒܠܐ ܒܟܘܪܣܝ، ܡܨܬ ܡܘܠܕܬ ܓܠܐ ܐܝܡܢ ܕܙܥܠܘܟ ܓܒܐ ܐܚܪܢܐ ܠܚܒܠܐ ܣܠܩܢܐ ܘܢܚܬܢܐ، ܝܥܢܝ ܒܬ ܒܪܝܐ ܠܢ ܣܠܩܢܬܐ ܘܢܚܬܢܬܐ. ܫܓܫܝ، ܐܟܐ ܐܝܬܠܢ ܫܓܫܬܐ، ܚܙܝܡܘܢ، ܐܟܐ ܐܝܬܠܗ ܕܘܟܬܐ ܕܫܘܦܐ ܕܫܠܝܘܬܐ، ܐܝܡܢ ܕܐܣܪܬ ܠܗ، ܐܝܡܢ ܕܗܘܐ ܐܣܝܪܐ ܐܟܐ ܫܘܦܐ ܕܫܠܝܘܬܐ، ܡܐ ܒܪܐ؟ ܐܝܬܠܢ ܒܬܪ ܗܕܟ ܡܨܬ ܡܘܠܕܬ ܓܒܐ ܐܚܪܢܐ ܐܝܡܢ ܙܥܠܗ ܠܚܒܠܐ ܣܠܩܢܐ ܘܢܚܬܬܐ، ܫܓܫܬܐ، ܫܓܫܬܐ ܡܬܚܐ ܓܘܪܬܐ، ܡܘܠܕܐ ܓܓܠܐ ܓܘܪܐ ܘܪܡܘܬܐ. ܦܠܐܟܐ ܐܝܬܠܢ ܪܘܚܐ. ܡܐ ܝܠܗ ܪܘܚܐ؟ ܪܘܚܐ ܝܠܗ ܪܚܩܘܬܐ ܒܘܫ ܓܘܪܬܐ ܕܩܛܥ ܠܗ ܓܘܫܡܐ ܡܨܥܬ ܫܓܫܝ ܓܘ ܪܚܩܘܬܝܗܝ ܡܢ ܫܘܦܐ ܕܫܠܝܘܬܐ، ܡܢ ܫܘܦܐ ܕܫܠܝܘܬܐ. ܠܐܟܐ ܝܕܥܝܬܘܢ، ܝܥܢܝ ܐܟܐ ܐܝܐ ܝܠܗ ܪܘܚܐ، ܐܟܐ ܐܝܬܠܢ ܪܘܚܐ. ܐܗܐ ܒܬ ܦܝܫܐ ܪܘܚܐ ܡܢ ܫܘܦܐ ܕܫܠܝܘܬܐ، ܐܝܐ ܒܬ ܦܝܫܐ ܐܝܐ ܦܢܝܬܐ ܝܠܗ ܪܘܚܐ، ܝܥܢܝ سعة ܐܡܪܚܗ، ܝܠܗ ܪܘܚܐ. ܐܝܡܢ ܕܐܡܪܚ ܪܘܚܐ ܓܘܪܬܐ، ܪܘܚܐ ܒܘܫ ܓܘܪܬܐ، ܝܥܢܝ ܣܘܟܠܐ ܕܝܗ ܐܝܬܠܗ ܬܘܩܦܐ ܒܘܫ ܓܘܪܬܐ. ܐܝܡܢ ܕܐܡܪܚ ܪܘܚܐ ܓܘܪܬܐ، ܝܥܢܝ ܝܠܗ ܣܢܝܩܬܐ، ܐܝܬܠܗ ܬܘܩܦܐ ܒܘܫ ܓܘܪܬܐ. ܝܕܥܝܬܘܢ ܝܠܘܦ̈ܐ؟ ܐܝܬܢ ܠܐܟܐ ܠܡܘܫܚܐ، ܠܡܘܫܚܐ ܕܪܘܚܐ ܕܓܠܐ ܡܓܠܚܢܐ ܦܐܫ ܡܫܝܚܐ ܪܚܩܘܬܐ ܒܝܢ ܫܘܦܐ ܕܫܠܝܘܬܐ ܘܫܘܦܐ ܕܩܪܩܦܬܐ ܘܫܘܦܐ ܕܩܥܪܐ، ܐܘ ܒܝܢܬܝܗܝ ܘܒܝܢ ܩܥܪܐ. ܝܕܥܝܬܘܢ ܝܠܘܦ̈ܐ ܠܐܟܐ؟ ܐܝܬܠܢ ܕܝܠܝܬܐ ܐܚܪܝܬܐ، ܕܝܠܝܬܐ ܕܬܪܝ، ܐܗܐ ܩܕܡܝܬܐ ܐܝܬܠܢ ܪܘܚܐ، ܕܬܪܝ ܐܝܬܠܢ ܝܘܪܟܐ ܕܓܠܠܐ. ܓܠܝܐ، ܐܝܬܠܢ ܠܓܠܝܐ ܐܝܬܠܗ ܕܝܠܝܬܐ ܐܚܪܝܬܐ ܝܠܗ ܝܘܪܟܐ ܕܓܠܝܐ. ܡܐ ܝܠܗ ܝܘܪܟܐ ܕܓܠܝܐ؟ ܝܘܪܟܐ ܕܓܠܝܐ ܝܠܗ ܪܚܩܘܬܐ ܒܝܢ ܬܪܝܢ ܩܪܩܦܝܬ̈ܐ ܢܩܝܦ̈ܐ ܡܢ ܓܠܐ ܡܓܠܚܢܐ، ܐܘ ܬܪܝܢ ܚܠܨܝܬ̈ܐ ܢܩܝܦ̈ܐ ܡܢ ܓܠܐ ܡܓܠܚܢܐ. ܠܐܟܐ ܚܘܪܘܢ. ܝܠܗ ܝܘܪܟܐ، ܐܝܐ ܝܠܗ ܝܘܪܟܐ ܕܓܠܐ. ܝܘܪܟܐ ܕܓܠܐ ܒܝܢ ܚܠܨܝܬ̈ܐ، ܐܝܟ ܐܝܬܠܢ ܚܠܚܠܝܬ̈ܐ ܐܝܬܠܢ، ܝܠܗ ܚܠܘܨܝܐ ܝܢ ܒܝܢ ܝܠܗ ܝܘܪܟܐ ܕܡܓܠܚܢܐ، ܐܢܐ ܝܠܗ ܡܓܠܚܢܐ، ܐܢܐ ܝܠܗ ܝܘܪܟܝܬܐ، ܒܝܢ ܬܪܝܢ ܦܢܝܬ̈ܐ ܕܩܪܩܦܬܐ، ܝܢ ܠܐܟܐ ܐܝܬܠܢ ܚܠܚܠܝܬ̈ܐ، ܝܢ ܒܝܢ ܬܪܝܢ ܝܘܪܟܐ، ܐܟܐ ܐܝܬܠܢ ܝܘܪܟܐ ܕܓܠܐ ܒܝܢ ܬܪܝܢ ܦܢܝܬ̈ܐ ܕܩܥܪܐ. ܝܕܥܝܬܘܢ، ܐܗܐ ܝܠܗ ܡܥܢܝܐ ܕܐܗܐ ܝܘܪܟܐ. ܐܝܟ ܕܝܠܗ ܒܐܡܪܐ ܐܟܐ، ܒܬܪ ܐܘ ܬܪܝܢ ܚܠܚܠܝܬ̈ܐ ܢܩܝܦ̈ܐ ܡܢ ܓܓܠܐ ܡܓܠܚܢܐ، ܐܝܢܐ ܐܘܪܚܐ ܝܘܠܦܢܝܬܐ ܠܡܫܟܚܬܐ ܕܝܘܪܟܐ ܕܓܠܐ ܗܘܐ ܒܡܘܫܚܐ ܕܪܚܩܘܬܐ ܒܝܢ ܐܢܝ ܢܘܩܙ̈ܐ ܡܢ ܓܠܐ، ܢܘܩܙ̈ܐ ܕܡܝܝܐ ܝܠܗ ܡܢ ܓܠܐ ܢܩܝܦ̈ܐ. ܦܐܫ ܡܫܝܚܐ ܝܘܪܟܐ ܕܓܠܐ ܠܟܠ ܡܢ ܓܠܐ ܦܬܘܝܐ ܘܓܠܐ ܝܘܪܟܝܐ ܝܢ ܡܓܠܚܢܐ ܐܟܐ ܒܐܘܪܚܝܬ̈ܐ، ܡܓܠܚܢܐ ܝܠܗ ܐܟܐ. ܠܐ ܝܠܗ ܦܬܘܝܐ، ܡܓܠܚܢܐ. ܦܠܐܟܐ ܐܝܬܠܢ ܝܘܪܟܐ ܓܠܠܐ ܡܘܕܝ ܝܠܗ؟ ܝܠܗ ܪܚܩܘܬܐ ܒܝܢ ܐܢܝ ܢܘܩܙ̈ܐ ܡܢ ܓܠܐ ܘܢܘܩܙ̈ܐ ܕܡܝܝܐ ܝܠܗ ܡܢ ܓܠܐ ܢܩܝܦ̈ܐ. ܢܘܩܙ̈ܐ ܐܢܝ ܐܡܝܪܢ ܒܝܢ ܬܪܝܢ ܩܪܩܦܝܬ̈ܐ، ܝܢ ܬܪܝܢ ܚܠܚܠܝܬ̈ܐ، ܝܢ ܬܪܝܢ ܩܥܪ̈ܐ، ܐܢ ܐܡܪܚ ܝܘܪܟܐ ܕܓܠܐ، ܝܢ ܬܪܝܢ ܚܠܨܝܬ̈ܐ. ܡܐ ܝܠܗ ܫܘܦܐ ܕܫܓܘܫܝܐ؟ ܫܓܘܫܝܐ ܕܚܒܠܐ ܒܣܘܪܗܒܐ ܚܠܝܦܐ ܓܘ ܝܘܪܟܐ ܕܓܠܐ ܡܫܢܥ ܒܬܪ ܚܒܠܐ. ܡܐ ܝܠܗ ܫܘܦܐ ܕܫܓܘܫܝܐ ܒܣܘܪܗܒܐ، ܝܠܗ ܕܚܒܠܐ، ܐܝܡܢ ܕܗܘܐ ܒܣܘܪܗܒܐ ܚܠܝܦܐ ܓܘ ܝܘܪܟܐ ܕܓܠܐ، ܠܓܠܠܐ ܕܡܫܢܝ ܥܒܪ ܚܒܠܐ. ܒܬ ܐܡܪܚ ܫܓܘܫܝܐ، ܟܡܐ ܝܢ ܐܡܪܚ ܒܨܘܪܬܐ ܐܚܪܬܐ، ܒܨܪ ܝܘܪܟܐ ܕܓܠܐ ܒܙܝܕܬܐ ܕܬܢܝܢܐ، ܘܙܝܕ ܒܨܪܬܐ ܕܬܢܝܢܐ. ܝܢ ܐܬܚ ܐܡܪܚ ܠܗ ܦܘܢܝܐ ܕܐܗܐ ܫܪܪܐ ܡܘܕܝ ܝܠܗ؟ ܓܘܫܝܐ ܕܚܘܠܐ ܒܣܘܪܗܒܐ ܓܘܪܬܐ، ܫܒܩ ܝܢ ܒܘܬ ܗܘܐ ܝܘܪܟܐ ܕܓܠܐ ܒܨܘܪܐ. ܘܓܘܫܝܐ ܕܚܘܠܐ ܒܣܘܪܗܒܐ ܒܨܘܪܬܐ، ܗܘܐ ܝܘܪܟܐ ܕܓܠܐ ܓܘܪܐ. ܓܘܫܝܐ، ܐܝܬܠܢ ܚܘܠܐ ܒܣܘܪܗܒܐ ܓܘܪܬܐ، ܗܘܐ ܝܘܪܟܐ ܕܓܠܐ ܒܨܘܪܐ، ܝܢ ܟܪܝܐ ܐܡܪܚ ܠܗ. ܘܓܘܫܝܐ ܕܚܘܠܐ ܒܣܘܪܗܒܐ ܒܨܘܪܬܐ، ܗܘܐ ܝܘܪܟܐ ܕܓܠܐ ܝܪܝܟܐ. ܝܕܥܝܬܘܢ ܐܗܐ ܝܠܗ ܦܘܢܝܐ ܕܗܕܝ ܫܪܪܐ. ܐܝܟ ܕܝܠܗ ܡܒܝܘܢܐ ܠܐܟܐ، ܒܫܢܝܬܐ ܕܝܘܪܟܐ ܕܓܠܐ ܕܐܟܝ ܗܘܝ، ܝܠܗ ܒܝܢ ܬܪܝܢ ܦܢܝ̈ܬܐ ܕܚܠܨܢ̈ܐ، ܘܐܟܐ ܐܝܬܠܢ ܚܠܚܠܝܬ̈ܐ، ܐܢܐ ܝܠܗ ܝܘܪ̈ܟܬܐ، ܘܐܟܐ ܐܝܬܠܢ ܡܓܠܚܢ̈ܐ، ܝܠܗ ܝܘܪܟܐ ܒܝܢ ܬܪܝܢ. ܦܠܐܟܐ ܐܝܬܠܢ ܪܘܚܬܐ ܝܠܗ ܡܫܢܘܝܐ ܡܢ ܫܘܦܐ ܕܫܠܝܘܬܐ، ܠܐܟܐ ܐܝܬܠܢ ܝܘܪܟܘܬܐ، ܝܘܪܟܐ ܕܓܠܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܕܝܠܝܬܐ ܐܚܪܬܐ ܡܢ ܕܝܠܝܬ̈ܐ ܕܓܠܐ ܝܠܗ ܬܢܝܢܐ. ܬܢܝܢܐ ܒܥܪܒܝ ܐܡܪܚ ܠܗ تردد. ܬܚܡܢ ܓܘ ܬܪܣܬܐ ܕܓܠܐ ܥܠ ܚܘܠܐ ܡܢ ܚܕܬܐ ܘܕܥܪ ܡܢܝܢܐ ܕܓܠܐ ܡܨܝܬ ܥܒܕܬ ܠܗ ܓܘ ܚܕ ܪܦܦܐ. ܐܝܬܠܢ ܠܐܟܐ ܓܠܐ، ܚܙܝܬܘܢ ܟܡܐ ܓܠܐ ܐܝܬܠܢ، مثلا ܐܟܐ ܐܝܬܠܢ ܨܚܝܐ، ܐܝܡܢ ܕܨܚܐ ܓܘ ܡܝܐ، ܓܘ ܗܝܡܢ ܕܗܘܐ ܓܠܐ، ܝܥܢܝ ܐܢ ܐܡܪܚ ܡܨܝܢܘܬܐ ܕܝܗ ܕܦܐܬ ܬܪܝܢ ܓܠܐ ܒܡܬܚܐ ܕ10 ܪܦܦ̈ܐ. ܦܠܐܟܐ ܒܬ ܐܬܚ ܬܢܝܐ ܡܘܕܝ ܝܠܗ ܬܢܝܢܐ. ܬܢܝܢܐ ܐܝܟ ܕܝܠܝܬܐ ܝܠܗ ܡܢܝܢܐ ܕܓܠܐ ܒܪܐ ܓܘ ܚܕܝܘܬܐ ܡܢ ܙܒܢܐ. ܝܥܢܝ ܡܓܪܫ ܙܒܢܐ ܟܡܐ، ܝܥܢܝ ܐܗܐ ܨܚܝܐ ܐܝܬܠܢ ܓܘ ܕܗܘ ܐܣܟܝܡܐ ܕܝܗ ܒܬ ܐܬܚ ܬܠܬܐ، ܦܐܫ ܓܘ ܕܗܘ ܐܣܟܝܡܐ ܕܬܠܬܐ، ܦܐܫ ܡܘܥܒܪܐ ܥܝܕܐܝܬ. ܐܟܐ مهم ܝܠܗ ܝܠܘܦ̈ܐ. ܐܟܐ ܐܢܢܩܝܬܐ ܝܠܗ ܪܒܐ. ܝܠܗ ܐܝܬܠܢ ܕܝܠܝܬܐ ܐܢܢܩܝܬܐ. ܠܐܟܐ ܐܝܬܠܢ ܦܐܫ ܡܘܥܒܪܐ ܥܝܕܐܝܬ ܠܬܢܝܐ ܒܚܕܝܘܬܐ ܕܗܪܬܣ. ܝܠܗ ܗܪܬܣ. ܦܐܫ ܪܡܝܙܐ ܥܠܗ ܒܡܚܘܝܢܐ HZ. ܡܚܘܝܢܐ HZ، H capital، Z ܙܥܘܪܬܐ. ܫܘܐ ܗܪܬܣ ܓܘ ܡܘܫܚܐ ܕܓܠܐ، ܚܕ ܓܠܐ ܓܘ ܟܠ ܪܦܦܐ، ܒܬ ܐܡܪܚ مثلا ܚܕ ܓܠܐ ܪܫ ܚܕ ܒܬ ܦܠܛ ܠܢ 1 ܗܪܬܣ. ܡܐ ܒܝܢ ܐܣܟܝܡܐ ܬܠܬܐ ܓܠܐ ܡܪܬܢܝܬܐ ܟܘܝܠܐ ܝܠܗ 0 ܦܪܘܫܐ 2 ܗܪܬܣ، HZ. ܠܐܟܐ ܒܐܡܪܐ ܝܠܗ ܝܠܘܦ̈ܐ، ܠܐܟܐ ܝܠܗ ܒܐܡܪܐ ممكن ܡܫܚܬܐ ܕܬܢܝܢܐ ܐܝܬܠܢ، ܡܫܚܬܐ ܕܬܢܝܢܐ ܐܝܬܠܢ ܒܡܢܝܢܐ ܕܓܠܐ ܕܥܒܪ ܡܢ ܦܢܝܬܐ ܡܬܚܒܐ ܡܬܚܐ ܕܚܕܝܘܬܐ ܕܙܒܢܐ ܓܘ ܐܝܟܢܝܘܬܐ ܡܨܘܝܪܬܐ. ܐܝܬܠܢ ܠܐܟܐ ܦܝܕܠܗ ܬܪܝܢ، ܐܝܡܢ ܕܐܡܪܚ ܦܝܕܠܗ ܬܪܝܢ ܓܠܐ، ܬܪܝܢ ܓܠܐ ܝܢ ܬܪܝ موجات، ܬܪܝܢ ܓܠܐ ܨܚܝܐ ܒܡܬܚܐ ܕ10 ܪܦܦ̈ܐ، ܘܗܘܐ ܬܢܝܐ. ܠܐܟܐ ܐܝܬܠܢ ܐܬܝܐ ܝܠܗ ܫܘܐܠܐ ܕܝܗ ܒܬ ܐܬܝܢ ܡܚܙܢ ܐܠܘܟܘܢ. ܬܢܝܢܐ ܫܘܝ، ܠܐܟܐ ܐܝܬܠܢ ܬܢܝܢܐ ܝܠܗ ܫܘܝ ܡܢܝܢܐ ܕܓܠܐ ܦܠܝܚ ܙܒܢܐ، ܡܢܝܢܐ ܕܓܠܐ ܦܠܝܚ ܙܒܢܐ. ܩܢܘܢܐ ܝܠܗ ܬܢܝܢܐ ܝܠܗ ܡܢܝܢܐ ܕܓܠܐ ܥܠ ܙܒܢܐ. ܟܡܐ ܓܠܐ ܐܝܬܠܢ ܠܐܟܐ ܦܝܕܠܗ ܗܘܐ ܨܚܝܐ؟ ܬܪܝ، ܬܪܝܢ ܓܠܐ. ܡܬܚܐ ܕܟܡܐ؟ 10. ܒܬ ܦܠܛܢ ܚܕ ܪܫ ܚܡܫܐ ܘܗܠܒܬ ܗܘ ܦܐܫ 0 ܦܪܘܫܐ 2 HZ، ܗܪܬܣ. ܝܕܥܝܬܘܢ ܒܬ ܦܠܛܢ ܗܪܬܣ. ܝܠܘܦ̈ܐ، ܠܐܟܐ ܐܝܬܠܢ ܡܢ ܕܝܠܝܬ̈ܐ ܕܓܠܐ، ܐܝܬܠܢ ܕܝܠܝܬܐ ܐܚܪܬܐ ܕܬܠܬܐ ܝܠܗ ܬܢܝܢܐ، ܝܠܗ ܡܢܝܢܐ ܕܓܠܐ ܕܒܪܐ ܓܘ ܚܕܝܘܬܐ ܡܢ ܙܒܢܐ، ܘܚܕܝܘܬܐ ܕܝܗ ܝܠܗ ܗܪܬܣ، ܦܐܫ ܪܡܝܙܐ ܥܠܗ ܝܠܗ ܒܡܚܘܝܢܐ HZ. ܬܢܝܐ ܗܠܒܬ ܠܐܟܐ ܐܝܐ ܬܘܩܠܬܐ ܠܐ ܝܠܗ ܓܘ ܟܬܒܐ، ܡܒܝܢܢ ܐܠܘܟܘܢ ܩܕ ܒܘܫ ܝܕܥܝܬܘܢ ܐܝܡܢ ܥܕܢܐ ܕܫܪܝܬܐ ܕܫܘܐܠܐ. ܬܢܝܢܐ ܝܠܗ ܡܢܝܢܐ ܕܓܠܐ ܝܢ ܫܓܘܫܝܐ ܒܪܐ ܥܠ ܝܡܬܐ ܝܢ ܓܘ ܡܨܥܐ ܥܠ ܙܒܢܐ. ܒܬ ܐܬܚ ܕܐܝܐ ܐܣܟܝܡܐ ܕܝܢ ܬܠܬܐ ܐܝܡܢ ܕܐܡܝܪܢ، ܐܝܡܢ ܕܦܝܕܠܗ ܨܚܝܐ ܬܪܝܢ ܓܠܐ ܒܡܬܚܐ ܕ10 ܪܦܦ̈ܐ، ܟܡܐ ܗܘܐ ܬܢܝܢܐ؟ ܬܢܝܢܐ ܒܬ ܐܡܪܝܬܘܢ ܡܢܝܢܐ ܕܓܠ̈ܐ ܦܠܝܚ ܙܒܢܐ، ܥܠ ܡܬܚܐ ܕܙܒܢܐ، ܡܐܟ ܕܐܡܝܪܢ، ܡܬܚܐ ܕܙܒܢܐ. ܒܘܬ ܦܠܛ ܣܝܦܪ ܦܪܘܫܐ 2 ܗܪܬܙ. ܒܬ ܐܬܚ ܕܐܝܐ ܐܝܬܠܢ ܣܘܪܗܒܐ ܕܓܠ̈ܐ. ܐܝܬܠܢ ܣܘܪܗܒܐ ܕܓܠ̈ܐ، ܝܠܘܦ̈ܐ، ܕܝܠܝܬܐ ܐܚܪܝܬܐ، ܐܝܬܠܢ ܣܘܪܗܒܐ ܕܓܠ̈ܐ ܡܐ ܝܠܗ؟ ܝܠܗ ܪܚܩܘܬܐ ܕܩܛܥܐ ܠܗ ܓܠܐ ܓܘ ܚܕ ܪܦܦܐ. ܐܦ ܗܘ ܐܝܬܠܢ ܩܢܘܢ، ܦܐܫ ܪܡܝܙܐ، ܐܟܐ ܐܝܬܠܢ ܒܨܘܪܘܬܐ، ܦܐܫ ܪܡܝܙܐ ܥܠܗ ܒܡܚܘܝܢܐ ܕV، ܘܦܐܫ ܚܘܫܒܢܐ ܒܡܦܠܚܬܐ ܕܝܘܪܟܐ ܕܓܠܐ، ܦܐܫ ܪܡܝܙܐ. ܐܝܬܠܢ ܠܐܟܐ ܝܘܪܟܐ ܕܓܠܐ. ܐܟܐ ܐܝܬܠܢ ܣܘܪܗܒܐ ܕܓܠܐ، ܫܘܝ ܝܠܗ ܝܘܪܟܐ ܕܓܠܐ، ܐܝܬܠܢ ܪܡܙܐ ܝܘܢܢܝܐ ܝܠܗ، ܐܟܐ ܠܐ ܝܠܗ ܦܝܫܐ ܕܟܝܪܐ، ܒܘܬ ܬܢܝܢܐ، ܣܘܪܗܒܐ ܕܓܠܐ، ܦܚܐ ܓܠܛܐ ܠܐܟܐ ܟܬܒܝܬܘܢ ܓܠܐ ܝܠܘܦ̈ܐ، ܫܘܝ ܬܢܝܢܐ ܒܘܬ ܝܘܪܟܐ ܕܓܠܐ. ܦܠܐܟܐ ܐܝܬܠܢ ܚܘܫܒܢܐ ܒܡܦܠܚܬܐ ܕܝܘܪܟܐ ܕܓܠܐ، ܦܐܫ ܪܡܝܙܐ ܥܠܗ ܒܪܡܙܐ ܐܬܘܬ̈ܐ ܝܘܢܢܝܐ، ܠܡܕܐ، ܝܥܢܝ ܐܝܬܠܢ ܘܒܬܢܝܢܐ، ܒܘܬ ܬܢܝܢܐ، ܘܦܐܫ ܪܡܝܙܐ ܥܠܗ ܒܡܚܘܝܢܐ، ܝܥܢܝ ܒܐܬܘܬܐ ܕF، ܠܦܘܬ ܗܕܝ ܬܘܩܠܬܐ. ܠܐܟܐ ܐܝܬܠܢ ܪܡܙܐ ܕV ܝܠܗ ܣܘܪܗܒܐ ܕܓܠܐ، ܓܠܛܐ ܠܐܟܐ، ܫܘܝ ܬܢܝܐ ܝܠܗ F ܝܠܗ ܬܢܝܐ، ܝܢ ܬܢܝܢܐ، ܘܠܐܟܐ ܐܝܬܠܢ ܪܡܙܐ ܝܘܢܢܝܐ ܝܠܗ ܝܘܪܟܐ ܕܓܠܐ. ܒܬ ܡܒܝܢܢ ܠܘܟܘܢ ܩܢܘܢܐ. ܠܐܟܐ ܝܠܘܦ̈ܐ، ܐܝܬܠܢ ܐܘܐ ܣܘܪܗܒܐ ܕܓܠܐ، V، ܫܘܝ، ܐܗܐ ܪܡܙܐ ܝܠܗ ܝܘܪܟܐ ܕܓܠܐ ܒܘܬ ܬܢܝܢܐ، ܝܢ ܒܣܘܪܬ ܝܠܗ ܩܢܘܢ ܕܝܗ ܣܘܪܗܒܐ ܕܓܠܐ ܫܘܝ ܬܢܝܢܐ ܒܘܬ ܝܘܪܟܐ ܕܓܠܐ. ܐܘܐ ܪܡܙܐ ܝܘܢܢܝܐ ܝܠܗ ܝܘܪܟܐ ܕܓܠܐ. ܐܝܬܠܢ ܫܘܐܠ ܕܫܪܪ، ܐܝܡܢ ܕܐܬܚ ܫܘܐܠ ܕܫܪܪ، ܒܬܪ ܗܕܟ ܒܬ ܐܬܚ ܩܢܘܢ، ܟܠܝܬܐ ܥܡ ܡܢܝܘܬܐ. ܡܐ ܝܠܗ ܒܐܡܪܐ؟ ܝܠܘܦ̈ܐ، ܠܐܟܐ ܐܝܬܠܢ ܦܘܢܝܐ ܕܫܪܪ، ܐܢ ܥܒܝܕ ܠܗ ܥܠ ܚܒܠܐ ܬܠܬܐ ܓܠܠ̈ܐ ܓܘ ܟܠ ܪܦܦܐ، ܟܡܐ ܗܘܐ ܟܘܝܠܐ ܕܬܢܝܢܐ ܓܠܐ؟ ܐܚܢܝ ܐܡܝܪܢ ܐܟܐ ܐܝܡܢ ܕܐܣܪܝܬܘܢ ܠܗ ܚܒܠܐ ܒܚܕ ܓܒܐ ܘܫܠܛܢܝܬܘܢ ܥܠܗ ܒܙܝܥܬܐ، ܬܠܬܐ ܓܠܠ̈ܐ، ܬܠܬܐ ܓܠ̈ܐ ܓܘ ܟܠ ܪܦܦܐ. ܐܟܐ ܐܝܬܠܢ ܩܢܘܢ ܟܡܐ ܗܘܐ ܟܘܝܠܐ ܕܬܢܝܢܐ ܕܓܠܐ. ܐܚܢܝ ܐܡܝܪܢ ܬܢܝܢܐ ܝܠܗ ܫܘܝ، ܐܝܟ ܕܡܘܒܝܢ ܠܘܟܘܢ، ܬܢܝܢܐ ܫܘܝ ܝܠܗ ܡܢܝܢܐ ܕܓܠ̈ܐ، ܝܢ ܡܢܝܢܐ ܕܫܓܘܫܝ̈ܐ ܥܠ ܙܒܢܐ. ܬܠܬܐ ܥܠ ܚܕ ܓܘ ܟܠ ܪܦܦܐ ܒܬ ܦܠܛ ܠܢ 3 ܗܪܬܙ. ܣܒܒ ܚܕܝܘܬܐ ܕܬܢܝܢܐ ܝܠܗ ܗܘܠܗ ܛܠܒܐ ܡܢܢ ܬܢܝܢܐ، ܦܠܛ ܠܢ ܗܪܬܙ. ܠܐܟܐ ܐܝܬܠܢ ܚܘܫܒܢܐ ܟܠܝܬܐ ܥܡ ܡܢܝܘܬܐ، ܡܐ ܟܡܝܘܬܐ ܕܣܘܪܗܒܐ ܕܓܠܐ ܝܘܪܟܐ ܕܓܠܐ 5 ܡܬܪ̈ܐ، ܘܬܢܝܢܐ ܝܠܗ 4 ܗܪܬܙ. ܟܬܒܝܬܘܢ ܠܗ ܐܗܐ ܩܢܘܢܐ، ܐܗܐ ܩܢܘܢܐ ܣܘܪܗܒܐ ܕܓܠܐ، ܐܝ ܓܠܛܐ ܝܠܗ، ܣܘܪܗܒܐ ܕܓܠܐ ܫܘܝ ܬܢܝܢܐ ܒܘܬ ܝܘܪܟܐ ܕܓܠܐ. ܬܢܝܢܐ ܟܡܐ ܝܠܗ ܝܗܒܠܢ؟ 4. ܒܘܬ ܝܘܪܟܐ ܕܓܠܐ ܝܠܗ 5 ܡܬܪ̈ܐ، ܒܬܪ ܗܕܟ ܒܬ ܦܠܛ ܠܢ 20 ܡܬܪ̈ܐ ܠܟܠ ܪܦܦܐ. ܐܗܐ ܝܠܗ ܣܘܪܗܒܐ ܕܓܠܐ. ܒܬ ܐܬܚ ܠܐܟܐ ܡܐ ܝܠܗ ܟܡܝܘܬܐ ܕܬܢܝܢܐ ܕܓܠܐ. ܣܘܪܗܒܐ ܝܠܗ 12. ܣܘܪܗܒܐ ܕܓܠܐ ܝܠܗ 12 ܡܬܪ̈ܐ ܠܟܠ ܪܦܦܐ، ܘܝܘܪܟܐ ܕܓܠܐ ܝܠܗ 3 ܣܢܬܝܡܬܪ̈ܐ. ܠܐܟܐ ܐܝܬܠܢ ܡܘܕܝ ܓܢܝܙܐ ܝܠܗ ܬܢܝܢܐ. ܠܐܟܐ ܐܝܬܠܢ ܬܢܝܢܐ ܝܠܗ ܓܢܝܙܐ. ܣܘܪܗܒܐ ܐܝܬܠܢ 12، ܡܬܝܬܘܢ ܣܘܪܗܒܐ ܕܓܠܐ ܠܐܟܐ 12، ܘܝܘܪܟܐ ܕܓܠܐ ܝܠܗ 3، ܒܬ ܦܠܛ ܠܢ ܟܡܐ؟ 4. 4 ܗܪܬܙ ܣܒܒ ܗܘܠܗ ܛܠܒܐ ܡܢܢ ܬܢܝܢܐ. ܕܝ ܒܬ ܐܬܚ ܗܘܠܗ ܫܪܝܬ ܠܘܟܘܢ ܓܘ ܦܬܐ ܐܚܪܬܐ. ܓܠܐ ܙܥܠܗ ܒܣܘܪܗܒܐ 18 ܡܬܪ̈ܐ ܠܟܠ ܪܦܦܐ. ܐܦ ܠܐܟܐ ܐܝܬܠܢ ܣܘܪܗܒܐ ܕܓܠܐ ܝܠܗ ܡܘܒܝܢܐ، ܐܟܐ ܐܝܬܠܢ ܬܢܝܢܐ ܝܠܗ 5، ܐܦ ܐܟܐ ܒܪܝܐ ܦܠܝܓܘܬܐ. ܡܐ ܝܠܗ ܝܘܪܟܐ؟ ܐܟܐ ܐܝܬܠܢ ܓܢܝܙܬܐ. ܝܘܪܟܐ ܕܓܠܐ ܠܐܗܐ ܓܠܐ. ܕܐܡܪܝܬܘܢ 18 ܦܠܝܓ 5، ܕܝ ܒܬ ܐܬܚ ܕܐܟܝ ܗܘܝ ܚܕܝܘܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܢܐ ܫܘܐܠ̈ܐ ܕܐܡܝܪܢ ܟܠܝܬܐ ܥܡ ܡܢܝܘܬܐ. ܟܬܝܒ ܠܢ ܩܢܘܢ، ܟܬܒܝܬܘܢ ܠܗ ܐܡܐ ܒܣܘܪܬ ܝܢ ܒܐܢܓܠܝܣ. ܠܐܟܐ ܐܝܬܠܢ ܣܘܪܗܒܐ ܕܓܠܐ، ܐܝܐ ܪܡܙܐ ܝܘܢܢܝܐ ܐܡܝܪܢ ܝܠܗ ܝܘܪܟܐ ܕܓܠܐ، ܘܐܝܐ ܝܠܗ ܬܢܝܢܐ، حفظ ܝܠܗ. ܐܢܐ ܬܪܘܬܢ ܐܢܢܩܝܐ ܝܠܗ. ܫܘܐܠ ܕܫܪܪ ܐܝܟ ܕܐܡܝܪܢ، ܬܠܬܐ ܓܠ̈ܐ ܥܕܢܐ ܕܚܒܠܐ ܙܝܥܬܐ ܬܠܬܐ ܓܠ̈ܐ، ܝܢ ܬܠܬܐ ܫܓܘܫܝ̈ܐ ܥܠ ܟܠ ܪܦܦܐ ܒܬ ܦܠܛ ܠܢ 3 ܗܪܬܙ. ܠܐܟܐ ܡܘ ܩܕܡܝܐ ܐܝܬܠܢ ܣܘܪܗܒܐ ܕܓܠܐ ܫܘܝ ܬܢܝܐ ܒܘܬ ܐܚܢܝ ܒܥܝܚ ܬܢܝܢܐ. ܝܥܢܝ ܐܟܐ ܒܬ ܒܪܐ ܦܠܝܓܘܬܐ، 12 ܦܠܝܓ 3 ܣܢܬܝܡܬܪ̈ܐ، ܣܢܬܝܡܬܪ ܕܐܙܠ ܡܢ ܣܢܬܝܡܬܪ، ܦܠܛ ܠܢ ܐܪܒܥܐ ܠܟܠ ܪܦܦܐ. ܐܪܒܥܐ ܫܓܘܫܝ̈ܐ ܠܟܠ ܪܦܦܐ. ܝܕܥܝܬܘܢ ܝܠܘܦ̈ܐ، ܒܬܪ ܗܕܟ ܘܗܪܬܙ ܝܠܗ ܬܢܝܐ. ܒܬ ܐܡܪܚ ܬܢܝܢܐ ܦܠܛ ܠܢ 4 ܗܪܬܙ. ܝܕܥܝܬܘܢ، ܐܝܬܠܢ ܫܘܐܠܐ ܐܚܪܢܐ. ܫܘܐܠܐ ܐܚܪܢܐ. ܩܢܘܢܐ، ܐܦ ܐܟܐ ܟܕ ܝܬܘܢ ܣܘܪܗܒܐ ܕܓܠܐ ܫܘܝ ܝܘܪܟܐ ܕܓܠܐ ܒܘܬ ܬܢܝܢܐ، ܣܘܪܗܒܐ ܕܓܠܐ ܗܘܠܗ ܗܝܘܐ، ܠܐܟܐ ܒܥܝܐ ܠܢ ܝܘܪܟܐ ܕܓܠܐ. ܕܐܡܪܝܬܘܢ 18 ܡܬܪ̈ܐ ܠܟܠ ܪܦܦܐ، ܦܠܝܓ ܬܢܝܢܐ ܟܡܐ ܫܓܘܫܝ̈ܐ ܐܝܬܠܢ؟ ܚܡܫܐ ܫܓܘܫܝ̈ܐ ܐܝܬܠܢ ܠܟܠ ܪܦܦܐ. ܪܦܦܐ ܐܙܠ ܡܢ ܪܦܦܐ، ܒܬ ܦܠܛ ܠܢ ܝܘܪܟܐ ܕܓܠܐ، ܕܝܬܘܢ ܦܠܝܓܘܬܐ، 3.6 ܡܬܪ̈ܐ. ܐܘܐ ܝܠܗ ܝܘܪܟܐ ܕܓܠܐ. ܝܘܪܟܐ ܕܓܠܐ ܡܬܚܐ ܕܐܝܬܠܢ ܚܡܫܐ ܫܓܘܫܝ̈ܐ. ܝܕܥܝܬܘܢ؟ ܐܝܬܠܢ ܕܝ، ܐܝܬܠܢ ܚܕܟܡܐ ܫܘܐܠ̈ܐ، ܐܝܡܢ ܕܐܢܐ ܝܗܒܢ ܐܠܘܟܘܢ ܓܘ ܣܕܪܐ ܫܘܐܠ̈ܐ ܥܡ ܣܬܬܐ ܕܣܘܪܗܒܐ ܕܓܠܐ. ܐܝܡܢ ܕܗܘܐ ܣܘܪܗܒܐ ܕܓܠܐ ܣܬܝܬܐ. ܐܝܡܢ ܙܝܕ ܬܢܝܢܐ ܒܨܪ ܝܘܪܟܐ ܕܓܠܐ. ܐܝܡܢ ܙܝܕ ܬܢܝܢܐ ܒܨܪ ܝܘܪܟܐ ܕܓܠܐ. ܐܝܟ ܕܐܡܝܪ ܗܘܐ ܠܢ، ܡܢܝܢܐ ܕܫܓܘܫܝ̈ܐ ܓܘ ܟܠ ܪܦܦܐ ܡܘܕܝ ܝܠܗ؟ ܐܘܐ ܝܠܗ ܬܢܝܢܐ. ܪܚܩܘܬܐ ܕܦܪܫܬܐ ܒܝܢ ܬܪܝܢ ܢܘܩܙ̈ܐ ܕܡܝܢ̈ܐ ܥܠ ܬܪܝܢ ܓܠ̈ܐ ܢܩܝܦ̈ܐ ܝܠܗ ܝܘܪܟܐ ܕܓܠܐ. ܐܝܟ ܕܐܡܝܪܢ ܝܘܪܟܐ ܕܓܠܐ ܝܠܗ ܒܝܢ ܝܘܪܟܐ ܒܝܢ ܬܪܝܢ ܦܢܝ̈ܬܐ ܚܠܨܢ̈ܐ ܝܢ ܚܠܚܠܢ̈ܐ، ܘܝܠܗ ܒܝܢ ܬܪܝܢ ܢܘܩܙ̈ܐ ܝܢ ܦܢܝ̈ܬܐ ܕܩܥܪܐ ܘܩܪܩܦܬܐ. ܐܗܐ ܝܠܗ ܝܘܪܟܐ ܕܓܠܐ. ܒܬ ܐܬܚ ܝܠܘܦ̈ܐ، ܠܐܟܐ ܐܝܬܠܢ ܐܣܘܪܐ ܒܝܢ ܬܢܝܢܐ ܘܝܘܪܟܐ ܕܓܠܐ ܓܘ ܩܢܘܢܐ ܕܣܘܪܗܒܐ ܕܓܠܐ. ܡܐ ܝܠܗ؟ ܡܢ ܡܢܕܝ ܡܒܝܢܐ ܠܢ ܬܘܩܠܬܐ ܕܓܠܐ ܐܣܘܪܐ ܒܝܢ ܬܢܝܢܐ ܘܝܘܪܟܐ ܕܓܠܐ. ܐܝܟ ܕܫܩܝܠ ܠܢ ܕܝܗ ܠܐܟܐ ܓܘ ܕܐܘ ܫܘܐܠܐ ܕܥܒܝܪܗ. ܐܢ ܝܗܘܐ ܓܠܐ ܡܫܘܢܝܐ ܒܣܘܪܗܒܐ ܣܬܝܬܐ، ܐܝܟ ܕܐܡܝܪܢ، ܘܥܦܝܦ ܠܗ ܬܢܝܢܐ، ܟܕ ܝܘܪܟܐ ܕܓܠܐ ܒܨܪ ܠܦܠܓܐ ܡܢ ܡܐ ܕܝܗܘܐ ܥܠܗ ܡܢ ܩܕܡ. ܘܐܢ ܒܨܪܗ ܬܢܝܢܐ ܠܦܠܓܐ، ܟܕ ܝܘܪܟܐ ܕܓܠܐ ܥܦܦ ܡܢ ܡܐ ܕܝܗܘܐ ܥܠܗ ܡܢ ܩܕܡ. ܡܨܝܬ ܐܡܪܝ ܬܢܝܢܐ ܘܝܘܪܟܐ ܕܓܠܐ ܒܬ ܗܦܟܝ، ܕܐܟܝ ܗܦܟܝ؟ ܗܦܟܝ ܗܦܟܐܝܬ، ܝܥܢܝ عكس، ܗܦܟܝܐ ܗܘܝ. ܐܝܟ ܕܐܡܝܪܝ ܐܝܡܢ ܥܦܦܝ ܒܨܪܝ، ܐܝܡܢ ܙܝܕܐ ܒܨܪܐ، ܐܝܡܢ ܒܨܪܐ ܒܬ ܙܝܕܐ. ܠܐܟܐ ܐܣܟܝܡܐ ܕܝܢ ܡܦܠܚܝ، ܐܬܝ ܡܦܠܚܝ ܛܒܘܥܬܐ ܣܘܢܪ ܝܢ ܐܝܟ ܕܐܡܪܚ غواص، ܝܠܗ ܓܠܝܐ ܓܠܐ ܩܠܝܐ ܓܘ ܡܝܐ، ܬܚܦܬܐ ܕܫܘܦܐ ܕܓܘܫܡܐ ܬܚܘܬ ܡܝܐ. ܐܚܢܝ ܐܝܬܠܢ ܠܐܟܐ ܐܝܟ ܕܐܡܝܪܢ ܬܢܝܐ ܝܠܗ ܡܢܝܢܐ ܕܓܠܐ ܕܒܪܐ ܒܡܬܚܐ ܕܚܕܝܘܬܐ ܕܙܒܢܐ. ܐܝܟ ܕܐܡܝܪܢ ܬܢܝܢܐ ܫܘܝ ܠܗ ܡܢܝܢܐ ܕܓܠܐ ܝܢ ܫܓܘܫܝܐ ܥܠ ܙܒܢܐ. ܣܘܪܗܒܐ ܕܓܠܐ ܝܠܗ ܪܚܩܘܬܐ ܕܩܛܥ ܠܗ ܓܠܐ ܩܠܝܐ ܡܬܚܐ ܕܚܕܝܘܬܐ ܕܙܒܢܐ. ܒܥܝܬܘܢ ܣܘܪܗܒܐ ܕܓܠܐ. ܒܬ ܐܬܚ ܠܐܟܐ ܕܐܝܐ ܫܘܐܠܐ، ܐܝܬܠܢ ܬܢܝܬܐ ܕܣܗܡܐ. ܫܘܐܠܐ ܕܝܢ، ܫܘܐܠܐ ܩܕܡܝܐ مهم ܝܠܗ ܐܢܢܩܝܐ ܝܠܗ، ܒܐܪܒܥܐ ܢܘܩܙ̈ܐ ܝܠܗ ܓܕܝܡܐ ܐܗܐ ܣܗܡܐ. ܡܝܕܥ ܟܠ ܡܢ ܚܫܚܬܐ ܕܐܬܐ، ܪܘܚܐ، ܬܢܝܢܐ، ܝܘܪܟܐ ܕܓܠܐ. ܐܝܬܠܢ ܦܪܡܝܬܐ ܕܪܢܝܐ ܪܫܝܐ، ܪܫܘܡ ܓܠܐ، ܐܝܐ ܡܓܠܚܢ̈ܐ، ܘܡܢܗܢ ܥܢ ܪܚܩܘܬܐ ܛܦܣܢܐ ܘܪܘܚܐ، ܪܚܩܘܬܐ ܛܦܣܢܐ ܝܘܪܟܐ ܕܓܠܐ. ܐܢܐ ܪܣܡܬܐ ܝܠܗ، ܐܝܬܠܢ ܪܘܫܡܐ. ܫܘܐܠܐ ܕܬܠܬܐ، ܡܐ ܝܠܗ ܣܘܪܗܒܐ ܕܓܠܐ؟ ܐܝܬܠܢ V، ܡܪ ܝܘܪܟܐ ܓܠܐ، ܐܝܬܠܢ ܙܦܚ ܐܝܐ ܪܡܙܐ ܕܝܢ ܠܐ ܝܠܗ ܡܘܬܒܠܗ ܝܘܪܟܐ ܕܓܠܐ. ܐܝܬܠܢ 2 ܡܬܪ̈ܐ ܘܬܢܝܢܐ ܝܠܗ 6 ܗܪܬܙ. 6 ܗܪܬܙ ܝܥܢܝ F. ܦܠܐܟܐ ܣܘܪܗܒܐ ܡܬܝܬܘܢ ܠܗ ܩܢܘܢܐ، V ܫܘܝ، ܐܘ ܪܡܙܐ ܝܘܢܢܝܐ ܝܠܗ ܝܘܪܟܐ ܕܓܠܐ ܒܘܬ ܬܢܝܢܐ، ܒܘܬ ܦܠܛ ܦܘܢܝܐ ܕܝܢ 12 ܡܬܪ̈ܐ ܠܟܠ ܪܦܦܐ. 12 ܡܬܪ̈ܐ ܠܟܠ ܪܦܦܐ. ܠܐܟܐ ܒܬ ܐܬܚ ܚܘܬܡܐ ܕܐܗܐ ܣܗܡܢ، ܒܬ ܐܬܚ ܦܬܚ ܪܝ. ܝܠܘܦ̈ܐ، ܠܐܟܐ ܐܝܬܠܢ ܬܢܝܬܐ ܕܦܣܘܩܐ ܕ14 ܘܝܠܗ ܗܘ ܦܣܘܩܐ ܐܚܪܝܐ ܡܢ ܦܣܘܩܐ ܕفيزياء. ܐܝܬܠܢ ܬܢܝܬܐ ܕܚܫܚܬܐ ܘܡܣܟܠܢܘܬܐ، ܡܢܗܪ ܚܠܦܐ ܓܘ ܣܘܟܠܐ ܒܝܢ ܬܪܝ ܢܚܫܚܬ̈ܐ ܕܟܠ ܡܢ ܙܘܓܐ، ܓܠ̈ܐ ܝܘܪ̈ܟܝܐ ܘܓܠ̈ܐ ܡܓܠܚܢ̈ܐ. ܐܚܢܝ ܐܡܝܪܢ ܓܠ̈ܐ ܝܘܪ̈ܟܝܐ، ܓܠܐ ܝܘܪܟܝܐ ܝܠܗ ܓܠܐ ܙܝܥܝ ܓܘ ܨܘܒܐ، ܣܘܗܝܐ ܠܨܘܒܐ ܕܙܝܥܬܐ ܕܓܘܫܡܢܝܬܐ ܝܠܗ. ܚܕ ܒܚܪܬܐ ܝܠܘܦ̈ܐ ܕܡܨܝ ܟܬܒܝܬܘܢ ܠܗ، ܝܠܗ ܙܘܥܐ ܓܘ ܨܘܒܐ، ܣܘܗܝܐ ܠܨܘܒܐ ܕܙܘܥܐ ܕܓܘܫܡܢܝܬܐ. ܐܝܬܠܢ ܓܠܐ ܡܓܠܚܢܐ، ܝܠܗ ܓܠܐ ܕܙܝܥܝ ܓܘ ܨܘܒܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܘܫܡܢܝܬܐ. ܝܠܗ ܓܠܐ ܕܙܝܥܝ ܓܘ ܨܘܒܐ ܙܩܝܦܐ ܥܡ ܨܘܒܐ ܕܙܘܥܐ ܕܓܘܫܡܢܝܬܐ. ܫܘܐܠܐ ܕܬܪܝ، ܝܘܪܟܐ ܕܓܠܐ ܘܪܘܚܐ، ܝܠܗ واضح، ܝܠܗ ܡܐܟ ܕܐܡܪܚ ܡܘܢܗܪܐ ܘܝܠܗ ܦܫܝܛܐ، ܒܣ ܟܬܒܝܬܘܢ ܠܗ. ܫܘܐܠܐ ܕܬܠܬܐ، ܡܐ ܒܪܐ ܠܬܢܝܢܐ ܐܝܡܢ ܙܝܕ ܝܘܪܟܐ، ܐܝܡܢ ܙܝܕ ܝܘܪܟܐ ܕܓܠܐ ܘܦܐܫ ܣܘܪܗܒܐ ܣܬܝܬܐ؟ ܡܐܟ ܕܐܡܝܪܢ، ܐܝܡܢ ܣܘܪܗܒܐ ܗܘܝܐ ܣܬܝܬܐ ܘܬܢܝܢܐ ܙܝܕ، ܙܝܕ ܡܦܚܠܬܐ، ܐܝܡܢ ܣܘܪܗܒܐ ܗܘܝܐ ܣܬܝܬܐ ܘܝܘܪܟܐ ܗܘܐ ܙܝܕܐ، ܡܘܕܝ ܒܪܐ؟ ܐܚܢܝ ܐܡܝܪܢ ܒܝܢ ܬܢܝܐ ܘܝܘܪܟܐ ܕܓܠܐ ܚܝܢܘܬܐ ܗܘܝܐ ܗܦܟܝܬܐ، ܝܥܢܝ عكس، ܙܝܕܐ ܒܨܪܐ، ܒܨܪܐ ܙܝܕܐ. ܦܠܐܟܐ ܐܝܡܢ ܙܝܕ ܝܘܪܟܐ ܕܓܠܐ ܒܬ ܒܨܪ ܬܢܝܢܐ، ܝܠܗ ܐܠܦ. ܫܘܐܠܐ ܕܐܪܒܥܐ، ܫܢܝ ܓܠܐ ܒܐܘܪܚܐ ܕܬܘܩܦܐ. ܫܢܝ ܓܠܐ ܒܐܘܪܚܐ ܕܬܘܩܦܐ. ܫܘܐܠܐ ܕܚܡܫܐ، ܕܝܠܝܬܐ ܕܓܠܐ ܐܣܝܪܐ ܒܪܡܘܬܐ ܝܠܗ. ܐܢܝ ܡܢܗ ܕܝܠܝܬܐ ܕܓܠܐ ܝܠܗ ܐܣܝܪܬܐ ܒܪܡܘܬܐ؟ ܐܢܝ ܡܢ ܕܐܢܐ ܝܠܗ، ܐܢܝ ܡܢ ܕܐܢܐ ܕܝܠܝܬ̈ܐ ܝܠܗ؟ ܐܚܢܝ ܐܡܝܪܢ ܡܢ ܕܝܠܝܬ̈ܐ ܕܓܠܐ ܝܠܘܦ̈ܐ ܗܘܠ ܐܦ ܐܟܐ واضح. ܐܪܒܥܐ ܕܝܠܝܬ̈ܐ ܐܝܬܠܢ: ܝܘܪܟܐ ܕܓܠܐ، ܣܘܪܗܒܐ ܕܓܠܐ، ܬܢܝܢܐ، ܪܘܝܚܐ. ܗܠܒܬ ܐܟܐ، ܡܐܟ ܕܐܡܪܚ ܠܗ ܝܠܗ ܗܦܟܐ، ܪܘܚܐ، ܬܢܝܢܐ، ܣܘܪܗܒܐ، ܝܘܪܟܐ. ܐܢܝ ܡܢ ܕܐܢܐ ܕܝܠܝܬ̈ܐ ܝܠܗ ܐܣܝܪܐ ܒܪܡܘܬܐ؟ ܝܠܘܦ̈ܐ، ܝܠܗ ܪܘܚܐ. ܫܘܐܠܐ ܕܐܫܬܐ، ܓܠܐ ܕܠܐ ܣܢܩܝ ܠܡܨܥܝ ܫܢܝ ܒܡܬܚܐ ܝܠܗ. ܝܘܪܟܐ ܕܓܠܐ، ܠო ܝܘܪܟܐ ܟܗܪܘܡܓܢܛܝܣܝܐ، ܠო ܓܠܐ ܡܝܟܢܝܟܝܐ، ܠო ܓܠܐ ܡܪ ܪܘܚܐ ܓܘܪܬܐ. ܝܠܗ ܟܗܪܘܡܓܢܛܝܣܝܬܐ. ܟܗܪܘܡܓܢܛܝܣܝܬܐ ܐܡܝܪܢ ܠܐ ܝܠܗ ܣܢܝܩܬܐ، ܝܠܗ ܐܝܬܠܗ ܣܦܝܩܘܬܐ. ܠܐ ܝܠܗ ܣܢܝܩܬܐ، ܝܥܢܝ ܒܗܪܐ، ܒܐܘܪܚܐ ܕܒܗܪܐ، ܐܝܬܠܗ ܒܐܘܪܚܐ ܙܠܓܢܝܬܐ، ܐܝܟ ܕܡܘܕܟܪ ܗܘܐ ܠܢ ܐܠܘܟܘܢ، ܠܐ ܝܠܗ ܣܢܝܩܬܐ ܠܡܨܥܐ، ܐܝܟ ܕܐܡܝܪܢ ܡܝܐ، ܗܘܐ، ܐܝܬܠܢ ܡܨܥܝ̈ܐ ܛܡܝܡ̈ܐ، ܝܕܥܝܬܘܢ، ܦܦܘܢܝܐ ܕܝܢ ܝܠܗ ܒܝܬ، ܓܠܐ ܟܗܪܘܡܓܢܛܝܣܝܐ. ܦܘܢܝܐ ܟܪܝܐ، ܪܫܘܡ ܓܠܐ ܝܘܪܟܝܐ ܘܓܠܐ ܡܓܠܝܢܐ، ܐܢܝ ܕܡܚܘܝ ܩܪܩܦܝܬܐ ܘܩܥܪܐ ܘܚܠܨܬܐ ܘܚܠܚܠܬܐ. ܐܚܢܝ ܐܡܝܪܢ، ܐܢܝ ܡܢܗ ܝܠܗ ܚܠܨܬܐ ܘܚܠܚܠܬܐ، ܕܐܢܝ ܡܢܗ ܝܠܗ، ܕܐܢܝ ܡܢܗ ܓܠܐ ܝܠܗ؟ ܝܠܘܦ̈ܐ، ܐܗܐ ܫܘܐܠܐ ܝܠܗ ܛܠܠܟܘܢ، ܒܬ ܡܚܠܝܬܘܢ ܠܗ. ܒܬ ܐܬܚ ܫܘܐܠܐ ܕܬܡܢܝܐ، ܡܐ ܝܠܗ ܐܣܘܪܐ ܡܢܝܘܬܢܝܬܐ ܒܝܢ ܬܢܝܢܐ ܘܣܘܪܗܒܐ ܕܓܠܐ ܘܝܘܪܟܐ ܕܓܠܐ؟ ܣܘܪܗܒܐ ܕܓܠܐ ܝܠܗ ܦܠܛܐ ܕܥܘܦܦܐ ܕܬܢܝܐ ܓܘ ܝܘܪܟܐ ܕܓܠܐ. ܗܘܠܗ ܒܐܡܪܐ ܡܐ ܝܠܗ ܐܣܘܪܐ ܡܢܝܘܬܢܝܬܐ ܒܝܢ ܕܐܢܝ، ܬܢܝܢܐ، ܣܘܪܗܒܐ ܕܓܠܐ ܘܝܘܪܟܐ ܕܓܠܐ. ܡܐ ܝܠܗ؟ ܕܪܚ ܠܩܢܘܢ. ܣܘܪܗܒܐ ܕܓܠܐ ܝܠܗ ܦܠܛܐ ܕܥܘܦܦܐ ܕܬܢܝܢܐ ܒܘܬ ܝܘܪܟܐ ܕܓܠܐ. ܝܕܥܝܬܘܢ ܝܠܘܦ̈ܐ، ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܦܣܘܩܐ ܕ14. ܝܠܘܦ̈ܐ، ܠܐܟܐ ܐܝܬܠܢ، ܡܨܝ ܠܝ ܠܘܟܘܢ ܚܕܟܡܐ ܫܟܠ̈ܐ ܐܝܟ ܕܝܠܗ ܕܐܟܝ ܒܪܐ ܓܠܐ. ܠܐܟܐ ܐܝܬܠܢ ܓܠܐ ܐܝܡܢ ܕܡܪܦܝܬ ܟܐܦܐ ܓܘ ܡܝܐ ܒܘܬ ܡܘܕܝ ܡܬܪܨܢ ܓܠܐ. ܐܘܐ ܐܬܫܐ ܝܠܗ ܡܢ ܐܬܫ̈ܐ ܕܓܠܐ ܡܝܟܢܝܟܝܐ، ܒܘܬ ܕܗܘܐ ܠܗ ܩܥܪܐ ܘܩܪܩܦܬܐ. ܒܬ ܐܬܚ ܐܣܟܝܡܐ ܐܚܪܢܐ، ܐܘܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ، ܚܙܝܬܘܢ ܠܗ ܐܝܬܠܢ ܒܗܪܐ، ܝܠܗ ܐܦ ܗܘ ܐܬܫܐ ܡܢ ܐܬܫ̈ܐ ܕܟܗܪܘܡܓܢܛܝܣܝܐ. ܠܐܟܐ ܐܝܬܠܢ ܝܘܪܟܐ ܕܓܠܐ، ܗܠܒܬ ܐܟܐ ܒܥܪܒܝ ܝܠܗ ܝܢ ܡܘܨܠܬܢ ܐܠܘܟܘܢ. ܝܘܪܟܐ ܕܓܠܐ ܚܙܝܬܘܢ ܠܗ ܐܘܐ. ܐܝܬܠܢ ܝܘܪܟܐ ܕܓܠܐ، ܐܝܬܠܢ ܫܓܫܬܐ، ܐܝܬܠܢ ܫܓܘܫܝܐ ܠܐܟܐ ܓܘ ܕܩܬܬܐ ܡܨܥܝܐ ܓܘ ܨܘܒܝܬ̈ܐ، ܓܘ ܨܘܒܝܬ̈ܐ ܡܢ ܦܪܣܬܐ ܕܓܠܐ. ܕܐܝܐ ܬܘܢܝܐ ܕܝ ܐܢ ܩܡ ܫܪܬܬܗ ܓܠܐ ܠܐ ܐܬܐ ܠܗ ܗܘܐ ܒܬܪܗ، ܠܐܗܐ ܒܬܪܗ ܝܡܝܢܐ. ܐܝܬܠܢ ܠܐܟܐ ܚܙܝܬܘܢ ܠܗ ܐܢ ܐܝܐ ܦܢܝܬܐ، ܐܝܐ ܦܢܝܬܐ ܝܠܗ، ܡܘܕܝ ܐܡܪܚ ܦܢܝܬܐ ܕܩܡ ܫܩܠܚ، ܐܝܐ ܦܢܝܬܐ ܝܠܗ ܚܠܨܢܬܐ، ܘܐܗܐ ܦܢܝܬܐ ܝܠܗ ܚܠܚܠܢܬܐ. ܚܙܝܬܘܢ، ܐܘܐ ܝܠܗ ܝܘܪܟܐ، ܓܠܐ ܝܘܪܟܝܐ، ܓܠܐ ܝܘܪܟܝܐ ܝܠܗ ܡܛܘܪܣܐ ܡܢ ܬܪܝܢ ܦܢܝܬ̈ܐ. ܦܠܐܟܐ ܝܠܘܦ̈ܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ، ܝܢ ܦܣܘܩܐ. ܚܙܘܡܘܢ ܠܐܟܐ ܝܠܘܦ̈ܐ، ܨܘܒܐ ܕܓܠܐ ܕܐܟܝ ܗܘܐ، ܐܝܟ ܐܝܬܠܢ ܬܪܥܐ، ܐܝܡܢ ܕܝܠܗ ܩܡܬܐ ܒܐܘܐ ܒܬܪ ܐܚܪܢܐ ܡܘܕܝ ܝܠܗ ܒܪܝܐ. ܐܟܐ ܐܝܬܠܢ ܐܢܐ ܝܠܗ ܓܠܐ ܝܘܪܟܝܐ، ܙܘܥܐ، ܐܝܬܠܢ ܙܘܥܐ ܕܕܩܬܬܐ، ܕܐܟܝ ܗܘܝ ܬܪܝ ܦܢܝܬ̈ܐ ܝܠܗ ܡܒܝܘܢܐ ܠܐܟܐ. ܒܬܪ ܗܕܟ ܐܝܬܠܢ ܐܟܐ ܓܠܐ ܡܓܠܚܢܐ، ܐܝܬܠܢ ܬܪܝܢ، ܐܝܬܠܢ ܐܝܐ ܝܠܗ ܩܥܪܐ ܘܐܝܐ ܝܠܗ ܩܪܩܦܬܐ، ܬܪܝܢ ܦܢܝܬ̈ܐ. ܦܠܐܟܐ ܝܠܗ ܡܒܝܘܢܐ ܦܘܪܫܢܐ ܒܝܢ ܕܪܢܐ ܬܪܝܢ ܓܠ̈ܐ.